အာရက္ခ ပြည်သူပြည်သား ဘောရု အားလုံး သာလီစွပါ။ ကျွန်တော်ရို့ Arakan Princess Media ကနေ ကြိုဆိုပါရေ။ အေန့ၣ် ရခိုင်သက္ကရာဇ် 1387 ခုနှစ် တောင်ကုတ်လကွေ့နေ့၊ ခရစ်နှစ် 2025 ခုနှစ် ဧပြီလ 26 ရက် စနေနေ့ မိုးထာဖဲ တိုင်းတာရေ သတင်တိကို စတင်ထုတ်လွှင့် တင်ဆက်ပီလောက်ပျာ ဖြစ်ပါရေ။ အေန့ၣ် မိုးထာဖဲ သတင်စေကိုတော့ ကျွန်တော် ထွန်းစံဦးနဲ့အတူ အကျွမ်း မျိုးမြင့်ရို့က တင်ဆက်ပီလောက်ဖို့စွပါ။ ဟုတ်ပါရေ မမျိုးမြင့်၊ ဒေန့ၣ် မိုးထာဖဲမှာ နွတ်ထုတ်ခဲ့ရဖို့ ပြည်တွင်းသတင်တိကတော့ ကျောက်ဖြူမှာ စစ်ကောင်စီ ဒရုန်းနဲ့ ဗုံးကျလို့ ဒေသခံပြည်သူ သုံးယောက် သေဆုံးခဲ့ရပါရေ။ ရခိုင်မှာ မီးဖွားမယ့် အချစ်သူငယ်ရို့အတွက် ဂေါတမီထောင်ခွ မီးဖွားမယ့် အချစ်ပြုစုစောင့်ရှောက်ရေး ဂေဟာတစ်ခုကို အာရက္ခတပ်တော် စစ်ဦးစီးချုပ်၏ ဇနီး ဦးဆောင်တည်ထောင် ဖွင့်လှစ်လိုက်ပါရေ။ စစ်ကောင်စီ တပ်တွေ မိုင်းတစ်လုံးကို တိုက်မိရာက ပေါက်ကွဲမှုဖြစ်လို့ အင်းဒေသခံတစ်ယောက် ဒဏ်ရာရခဲ့ရေ သတင်တိပါ။ မမျိုးမြင့်ဘက်က ရောက်ရှိနေရေ ပြည်ပသတင်တိကိုလည်း တစ်ခေါက်လောက် ပြောပြပီပါလော။ ဟုတ်ပါရေ ကိုထွန်းစံအောင်။ အကျွမ်းဘက်သို့ ရောက်ရှိနေရေ ပြည်ပသတင်တိကတော့ ဗန်းမော်မြို့ အပြီးသတ်နိုင်ရေးအတွက် KIA ထိုးစစ်ဆင်နေပါရေ။ နမ့်ဆန်မှာ သက်ငယ်မုဒိမ်းမှု ကျူးလွန်ရေ သံသယရှိလူတိကို ဖမ်းဆီးထားပြီးကေ အရေးယူဖို့ ပြင်ဆင်နေရေလို့ TNLA က ဆိုထားပါရေ။ ဘုတလင်မြို့နယ်မှာ စစ်ကောင်စီက စစ်တပ် လေထီးနဲ့ ဗုံးကြဲတိုက်ခိုက်လို့ ပြည်သူနှစ်ယောက် သေဆုံးပြီးကေ တစ်ယောက် ဒဏ်ရာရရှိလောက်ပါရေ။ ယင်းပြည်ပသတင်တိ အပါအဝင် တခြား စိတ်ဝင်စားဖို့ကောင်းရေ အားကစားသတင်တိကိုလည်း တင်ဆက်ပီလောက်ဖို့ ရှိပါရေ။ အရင်ဦးဆုံးအနေနဲ့ အကို့ဘက်သို့ ရောက်ရှိနေရေ ပြည်တွင်းသတင်တိကို တစ်ခေါက်လောက် ပြောပြပီပါလော။ ဟုတ်ပါရေ မမျိုးမြင့်၊ အရင်ဦးဆုံးတစ်ပုဒ်အနေနဲ့ ကျောက်ဖြူမှာ စစ်ကောင်စီ ဒရုန်းနဲ့ ဗုံးကျလို့ ဒေသခံပြည်သူ သုံးယောက် သေဆုံးခဲ့ရရေ သတင်ပါ။ ကျောက်ဖြူမြို့နယ်မှာ ဧပြီလ 25 နေ့ မိုးထာဖဲအချိန်မှာ ဖက်ဆစ်စစ်ကောင်စီက ဒရုန်းနဲ့ ဗုံးကျလို့ သားအမိနှစ်ယောက် အပါအဝင် ဒေသခံပြည်သူ သုံးယောက် သေဆုံးလာရေလို့ ဒေသခံတိက ပြောပါရေ။ သေဆုံးလာရေလူစွာ ကျောက်ဖြူမြို့နယ် လိပ်ခမော်ရွာက ဒေါ်သိန်းသိန်းအေး 47 နှစ်၊ ဒေါ်ချိုချို 39 နှစ်နဲ့ ဒေါ်ချိုချို၏ သမီးဖြစ်သူ မမေသင်္ကြန်ခင် 11 နှစ်ရို့ ဖြစ်ခဲ့ပါရေ။ ဧပြီလ 25 နေ့ မိုးထာ 10 နာရီလောက်မှာ ဖက်ဆစ်စစ်ကောင်စီစွာ လိပ်ခမော်ရွာ အနောက်တောင်ဖက်နာ်သို့ ဒရုန်းနဲ့ ငါးကြိမ်တိုင်တိုင် ဗုံးရှစ်လုံးတိတိ ကြဲချတိုက်ခိုက်ခဲ့ရေလို့ ဒေသခံတိက ပြောပါရေ။ ယင်းပ ဗုံးကြဲတိုက်ခိုက်မှုကြောင့် ယင်းအနားမှာ အလုပ်လုပ်ကိုင်လို့ ရှိနေရေ ဒေါ်သိန်းသိန်းအေး၊ ဒေါ်ချိုချိုနဲ့ မမေသင်္ကြန်ခင်ရို့ကို ဗုံးစကျပန နေရာမှာပင် သေဆုံးလာရေလို့ ဆိုပါရေ။ ယင်းအပြင် ယင်းအနားမှာ ရှိနေရေ ကားတစ်စီးနဲ့ ထော်လာဂျီတစ်စီးလည်း ထိခိုက်ပျက်စီးလာရေလို့ သိရပါရေ။ ဧပြီလ 24 ရက်နေ့ နေ့ခင်းကလည်း ဖက်ဆစ်စစ်ကောင်စီစွာ ကျောက်ဖြူမြို့နယ် ရေနံတောင်ရွာကို အသေခံဒရုန်းတိ အသုံးပြုပြီးကေ သုံးကြိမ်တိုင်တိုင် ဗုံးချတိုက်ခိုက်ခဲ့လို့ စစ်ဘေးရှောင်တစ်ယောက် သေဆုံးလာရေအပြင် နောက်ထပ်ရွာသားတစ်ယောက်မှာလည်း ထိခိုက်ဒဏ်ရာရခဲ့ရပါရေ။ ဖက်ဆစ်စစ်ကောင်စီစွာ သူရို့ လက်လှမ်းရပယဖြစ်ရေ ကျောက်ဖြူ၊ စစ်တွေမြို့နယ်ရို့က အပြစ်မဲ့ပြည်သူရို့ နေထိုင်ရရေ ရပ်ရွာတိကို ဒရုန်းအပြင် ဂျက်ဖိုက်တာတိ၊ လက်နက်ကြီးတိ အသုံးပြုပြီးကေ နေ့စဉ်ရက်ဆက် တိုက်ခိုက်လို့ ရှိနေစွာလည်း ဖြစ်ပါရေ။ ရခိုင်မှာ မီးဖွားမယ့် အချစ်သူငယ်ရို့အတွက် ဂေါတမီထောင်ခွ မီးဖွားမယ့် အချစ်ပြုစုစောင့်ရှောက်ရေး ဂေဟာတစ်ခုကို အာရက္ခတပ်တော် စစ်ဦးစီးချုပ်၏ ဇနီး ဦးဆောင်တည်ထောင် ဖွင့်လှစ်လိုက်ရေ သတင်ပါ။ အာရက္ခဒေသမှာ အကြောင်းမျိုးမျိုးကြောင့် မီးဖွားမေတ္တာ ငဲ့နေခဲ့ရရေ အချစ်သူငယ်ရို့အတွက် မေတ္တာတရားနဲ့ နွေးထွေးမှုတိ ရရှိစေဖို့ ဂေါတမီထောင်ခွ မီးဖွားမယ့် အချစ်ပြုစုစောင့်ရှောက်ရေး ဂေဟာတစ်ခုကို တည်ထောင်ဖွင့်လှစ်လိုက်ရေလို့ အာရက္ခတပ်တော် AA စစ်ဦးစီးချုပ်၏ ဇနီး ဒေါ်နှင်းဇာဖြူက ဧပြီလ 23 ရက်နေ့က သူ့၏ လူမှုကွန်ရက်စာမျက်နှာထဲမှာ ရေးသားဖော်ပြထားပါရေ။ အခြေအနေတစ်ခုမှာ အကြောင်းမျိုးမျိုးကြောင့် မီးဖွားထောင်ခွ ပျောက်ဆုံးနေခဲ့ရရေ အချစ်သူငယ်ရို့အတွက် လေးနက်ရေ အနက်အဓိပ္ပာယ် မေတ္တာတရားနဲ့ အနာဂတ်တိ မပျောက်ဆုံးလာရအောင် သေချာစဉ်းစားပြီးကေ အေနာမည်ကို အကျွမ်းရွေးချယ်လိုက်ပါရေ။ မိန်းထွေးတော် ဂေါတမီ၏ မြောက်မြတ်ရေ မေတ္တာနဲ့ စိတ်ဝိညာဉ်ကို ခံစားသက်ဝင်မနာ ရခိုင်ပြည် တနက်တလေက မီးဖွားထောင်ခွ ပျောက်နေခဲ့ရရေ အချစ်သူငယ်ရို့အတွက် အေနေရာချေ ခိုလှုံရာချေတစ်ခု ဖြစ်စေရပါဖို့လို့ ဖော်ပြထားပါရေ။ ယင်းအပြင် ရခိုင်ပြည် အရပ်ရပ် ဇာနေရာကမဆို မီးဖွားထောင်ခွ ပျောက်ဆုံးနေခဲ့ရရေ အချစ်သူငယ်ရို့ ဇာလူမျိုး၊ ဇာဘာသာ၊ ဇာဘယ်အသားရောင်မျိုးအတွက်မဆို ဂေါတမီထောင်ခွက အေးချမ်းရေ မေတ္တာရေ ဖြစ်စေရဖို့လို့လည်း ဆိုပါရေ။ ယင်းတို့ အာရက္ခဒေသတွင်း ပြုစုစောင့်ရှောက်သူမရှိ ဖြစ်နေရေ အချစ်သူငယ်ရို့အတွက်ကေ ဇာသူမဆို ဂေါတမီထောင်ခွဂေဟာကို အကြောင်းကြားပီးကတ်ဖို့ကိုလည်း ဂေါတမီထောင်ခွဂေဟာ လူမှုကွန်ရက်စာမျက်နှာကတစ်ဆင့် ဖိတ်ခေါ်ထားပါရေ။ ဂေါတမီထောင်ခွ မီးဖွားမယ့် အချစ်ပြုစုစောင့်ရှောက်ရေး ဂေဟာမှာ လက်ရှိ အာဟာရချို့တဲ့နေရေ အချစ်တစ်ယောက် ပထမဆုံး ရောက်လာပြီးကေ ယင်းအချစ်နာမည်ကိုတော့ အိမ်စိုးမေလို့ နာမည်ပီးထားရေလို့လည်း သိရပါရေ။ အာရက္ခဒေသမှာ တိုက်ပွဲကာလတွင်း ပြည်သူရို့အပေါ် ဖက်ဆစ်စစ်ကောင်စီ ကလာရေ စားနပ်ရိက္ခာ ဖြတ်တောက်မှု၊ လေကြောင်း လက်နက်ကြီးတိနဲ့ ရည်ရွယ်ချက်ရှိ ဗုံးကြဲတိုက်ခိုက်မှု၊ လုပ်ကိုင်စားသောက်ခွင့် ပိတ်ပင်မှု၊ အကြောင်းမျိုးမျိုးပြပြီးကေ ဖမ်းဆီးသတ်ဖြတ်မှုတိကို ပြုလုပ်ခဲ့ပါရေ။ ယင်းပ ပြည်သူရို့အပေါ် ဖက်ဆစ်စစ်ကောင်စီ စစ်ရာဇဝတ်ကျူးလွန်ခဲ့မှုတိကြောင့် ဒေသခံပြည်သူအများစုမှာ အလုပ်အကိုင်ရှားပါးပြီးကေ ဝင်ငွေနည်းပါးမနာ အငတ်ဘေးနဲ့ ကြုံတွေ့နေရရေအတွက် မိန်းဖတချို့မှာ အချစ်သူငယ်ရို့ကို ပြုစုမစောင့်ရှောက်နိုင်သောကြောင့် မွီးစားနိုင်ဖို့ သူတိကို ရှာဖွေနေကြရေ ဖြစ်စေတိလည်း ဟိနေပါရေ။ စစ်ကောင်စီ တပ်ထားခရေ မိုင်းတစ်လုံးကို တိုက်မိရာက ပေါက်ကွဲမှုဖြစ်ပနာ အင်းဒေသခံတစ်ယောက် ဒဏ်ရာရခရေ သတင်ပါ။ အင်းမြို့နယ်မှာ ဧပြီလ 25 နေ့ မိုးထောက်ပိုင်းအချိန်မှာ အရင်က ဖက်ဆစ်စစ်ကောင်စီတပ် တပ်ထားခရေ မိုင်းတစ်လုံးကို တိုက်မိရာက ပေါက်ကွဲမှုဖြစ်ပွားခပြီးကေ ဒေသခံပြည်သူတစ်ယောက် ဒဏ်ရာရလာရေလို့ ဒေသခံတိက ပြောပါရေ။ ဒဏ်ရာရလာလူစွာ အင်းမြို့နယ် စံကိုတိုင်ရွာက ဦးမောင်စံ 56 နှစ်ပါ။ ဦးမောင်စံစွာ ဧပြီလ 25 နေ့ မိုးထောက် 10 နာရီလောက်က ယာခေါင်းသို့ လမ်းရှိမှ မြို့ထဲသို့ ရေသောက်ဆင်းရေခါ ယင်းနားမှာ အရင်က ဖက်ဆစ်စစ်ကောင်စီတပ်ဖွဲ့နီ တပ်ထားခရေ မိုင်းတစ်လုံးကို မတော်တဆ တိုက်မိပနာ ပေါက်ကွဲမှုဖြစ်ပွားခရေလို့ ဒေသခံတစ်ယောက်က Arakan Princess Media သို့ ပြောဆိုထားစပါ။ ယင်းမိုင်းပေါက်ကွဲမှုကြောင့် ဦးမောင်စံ၏ ခန္ဓာကိုယ်အနှံ့မှာ မိုင်းစကျပနာ ဒဏ်ရာရလာပြီးကေ လက်ရှိမှာတော့ခါ ဆေးကုသမှု ခံယူနေရရေလို့ ဆိုပါရေ။ အာရက္ခပြည်သူ့တော်လှန်ရေးအစိုးရအနေနဲ့လည်း အာရက္ခဒေသတွင်း မိုင်းနှင့် စစ်ကျန်လက်နက် အန္တရာယ် ပညာပေးဟောပြောပွဲတိ မိုင်းအန္တရာယ်ဆိုင်ရာ သတိပေးစေဖို့တိ မိုင်းအန္တရာယ်ဆိုင်ရာ အသိပေး လက်ကမ်းစာစောင်တိ ဖြန့်ဝေစွာတိ မိုင်းရှင်းလင်းရေးလုပ်ငန်းတိကို အောင်တဲ့အားတဲ့ ဆက်တိုက်လုပ်ဆောင်လို့ ဟိနေစွာ ဖြစ်ပါရေ။ ဟုတ်ပါရေ။ ဒီနေ့ မိုးထောက်ပိုင်း နားထောင်ကြရဖို့ ပြင်ပါသတင်တိထဲက ပထမဦးဆုံးတစ်ပုဒ်အနေနဲ့ ဗန်းမော်မြို့ အပြီးသတ် တိုက်ခိုက်သိမ်းပိုက်နိုင်ရေးအတွက် KIA ထိုးစစ်ဆင်နေပါရေ။ ကချင်လွတ်လပ်ရေးတပ်မတော် KIA နှင့် ပူးပေါင်းမဟာမိတ်တပ်တို့က ဗန်းမော်မြို့ဟိ စစ်ကောင်စီလက်ကျန်စခန်းအားလုံးကို အပြီးသတ် တိုက်ခိုက်သိမ်းပိုက်နိုင်ရေးအတွက် ဧပြီ 25 ရက်နေ့ကစလို့ ထိုးစစ်ကို ထပ်မံအရှိန်မြှင့်လိုက်တယ်လို့ စစ်ရေးသတင်းအရင်းအမြစ်က သိရပါရေ။ ဗန်းမော်မြို့ဟိ စကစ 21 နှင့် ခလရ 47 တပ်ရင်းတို့ကို KIA နှင့် ပူးပေါင်းမဟာမိတ်တပ်တို့က ထိုးစစ်ဆင်တိုက်ခိုက်နေစဉ် စစ်ကောင်စီဘက်ကလည်း လေကြောင်းတိုက်ခိုက်မှုအပြင် လက်နက်ကြီးပစ်ခတ်မှုနှင့် အင်အားအများအပြားကို အသုံးပြုပြီးကေ ထိုးစစ်ဆင်မှုတိကို ပြုလုပ်ခရေလို့ သိရပါရေ။ ယင်းအပြင် ဧပြီ 24 ရက်နေ့ကလည်း ဖားကန့်လမ်း မအူပင်ဒေသမှာ စစ်ကောင်စီတပ်စစ်ကြောင်းကို KIA နှင့် ပူးပေါင်းမဟာမိတ်တပ်တို့က ကြားဖြတ်တိုက်ခိုက်ခစွာမှာလည်း စစ်ကောင်စီတပ်ဖွဲ့ဝင် အများအပြား ထိခိုက်သေဆုံးခပြီးကေ အရန်တပ်ဖွဲ့ဝင်တိမှာလည်း ထွက်ပြေးခရရေလို့ သိရပါရေ။ ယင်းအပြင် စစ်ကောင်စီက ဧပြီ 2 ရက်နေ့ကနေပနာ 22 ရက်နေ့အထိ အပစ်ရပ်စဲဖို့ ကြေညာရေခါ KIA ကလည်း ယင်းရက်အတိုင်း ထိုးစစ်ဆင်မှု ရပ်ဆိုင်းခရေလို့ ကြေညာခပြီးကေ စစ်ကောင်စီက ဗန်းမော်မြို့အပါအဝင် ကချင်ပြည်ဟိ မြို့ရွာတိကို လေကြောင်းတိုက်ခိုက်စွာအပြင် မြေပြင်ကနေ ထိုးစစ်ဆင်တိုက်ခိုက်မှုတိ ဆက်တိုက်ဆိုသလို ပြုလုပ်ခပါရေ။ ယင်းနောက် စစ်ကောင်စီက နောက်ထပ် ဧပြီ 24 ရက်နေ့ကနေ 30 ရက်နေ့အထိ အပစ်ရပ်ဖို့ ထပ်မံသက်တမ်းတိုးကြောင်း ကြေညာခကေလည်း KIA က ယာယီအပစ်အခတ်ရပ်စဲကြောင်း ထပ်မံမကြေညာဘဲနှင့် ဗန်းမော်မြို့ကို အပြီးသတ် တိုက်ခိုက်သိမ်းပိုက်နိုင်ရေးအတွက် ဧပြီ 25 ရက်နေ့ကစလို့ ထိုးစစ်ကို ထပ်မံအရှိန်မြှင့်တင်လိုက်စွာလည်း ဖြစ်ပါရေ။ ဆက်လက်ပြီးကေ နမ့်ဆန်မှာ သက်ငယ်မုဒိမ်းမှု ကျူးလွန်ရန် သံသယဟိလူကို ဖမ်းဆီးထားပြီးကေ အရေးယူဖို့ ပြင်ဆင်နေရေလို့ TNLA က ဆိုပါရေ။ တအောင်းပြည် နမ့်ဆန်မြို့နယ်ဟိ ကျေးရွာတစ်ရွာမှာ သက်ငယ်မုဒိမ်းမှု ကျူးလွန်ခမှုနှင့် သံသယဟိရေ အမျိုးသားတစ်ယောက်ကို တအောင်းပြည်မြို့နယ် ရဲတပ်ဖွဲ့က ဖမ်းဆီးထားပြီးကေ အရေးယူဖို့ ပြင်ဆင်နေရေလို့ PSLF TNLA က ထုတ်ပြန်ထားပါရေ။ ဖြစ်စဉ်မှာတော့ခါ ကုန်ခါရေ ဧပြီ 18 ရက်နေ့က အသက် 15 နှစ်အောက် အရှေတစ်ယောက်ကို အိမ်ကိုဝင်ခွင့် တော်စပ်သူက အဓမ္မပြုကျင့်ခရေ အမှုဖြစ်ပွားခစွာ ဖြစ်ပါရေ။ ယင်းကြောင့် မြို့နယ်ရဲတပ်ဖွဲ့က ပြစ်မှုကျူးလွန်ရေလို့ သံသယဟိရေ အမျိုးသားကို ဖမ်းဆီးခပြီးကေ အမှုမှန်ပေါ်ပေါက်ရေးအတွက် စစ်ဆေးမှုတိ ပြုလုပ်နေရေလို့ ဆိုပါရေ။ ယင်းအတူ ကျူးလွန်ခံရရေ နစ်နာသူအရှေ မိဘတိနှင့်လည်း ပူးပေါင်းပြီးကေ အမှုမှန်ပေါ်ပေါက်လာစေဖို့နှင့် တအောင်းပြည်ဥပဒေအရ အရေးယူဆောင်ရွက်ဖို့ ဆက်လက်ဆောင်ရွက်နေရေလို့လည်း အသိပေးထားပါရေ။ အရန်တစ်ပုဒ်အနေနဲ့ ဘုတလင်မြို့နယ်မှာ စစ်ကောင်စီက စစ်တပ်လေထီးနှင့် ဗုံးကြဲတိုက်ခိုက်လို့ ပြည်သူနှစ်ယောက် သေဆုံးပြီးကေ တစ်ယောက် ဒဏ်ရာရလာပါရေ။ မြန်မာပြည် စစ်ကိုင်းတိုင်း ဘုတလင်မြို့နယ် ကြို့ကုန်းရွာကို စစ်ကောင်စီတပ်က စစ်တပ်လေထီးနှင့် ဗုံးကြဲတိုက်ခိုက်လို့ ပြည်သူနှစ်ယောက် သေဆုံးခပနာ တစ်ယောက် ဒဏ်ရာရဟိခရေလို့ ဒေသခံတိက ပြောပါရေ။ ဖြစ်စဉ်မှာတော့ခါ အိမ်ခြေ 400 နီးပါးဟိရေ ကြို့ကုန်းရွာကို စစ်ကောင်စီတပ်က ဧပြီ 24 ရက်နေ့မှာ စစ်တပ်လေထီးနှင့် ဗုံးကြဲတိုက်ခိုက်ခစွာ ဖြစ်ပါရေ။ ယင်းစစ်တပ်လေထီးနှင့် ဗုံးကြဲတိုက်ခိုက်ခလို့ အရပ်သားပြည်သူနှစ်ယောက် သေဆုံးခပြီးကေ တစ်ယောက် ဒဏ်ရာရဟိခစွာပါ။ ကုန်ခါရေ ဧပြီ 9 ရက်နေ့ကလည်း ဘုတလင်မြို့နယ် ကုက္ကိုစုရွာနှင့် အုတ်ကျွန်းရွာကို စစ်ကောင်စီတပ်က တိုက်ပွဲဖြစ်ပွားခ မဟိဘဲနှင့် စစ်တပ်လေထီးနှင့် ဗုံးနှစ်လုံး ကြဲချတိုက်ခိုက်ခလို့ ပြည်သူတစ်ယောက် သေဆုံးပြီးကေ နှစ်ယောက် ဒဏ်ရာရဟိခပါသေးရေ။ ယင်းအပြင် စစ်ကောင်စီတပ်က စစ်တပ်လေထီးတိမှာ မုံရွာအခရီးစဉ် အနောက်မြောက်တိုင်း စစ်ဌာနချုပ်အတွင်းက တက်လာစွာ ဖြစ်ပြီးကေ နမခကို အခြေပြုပနာ ကနီ၊ ဘုတလင်၊ ယင်းမာပင်နှင့် မုံရွာမြို့နယ်အတွင်းက ရွာတိကို နေ့စဉ် လေကြောင်းတိုက်ခိုက်မှုတိ လုပ်ဆောင်လို့ ဟိနေပါရေ။ ဟုတ်ပါတယ် မမျိုးမြ။ အခုတစ်ခါမှာတော့ ကျွန်တော်တို့ အားကစား သတင်း တိဘက်ကို အလှည့် ပေးကပါမယ်။ အဆိုတော်ရောဂါ သက်သာလာရေ နယူကာဆယ် နည်းပြ အဲဒီဟောင်း စနေနေ့ပွဲမှာ တာဝန်ယူဖို့ ဟိနေရေ သတင်းပါ။ အဆိုတော်ရောဂါ ကုသမှု ခံယူပြီးနောက် ပြန်လို့ သက်သာလာရေ နယူကာဆယ် ယူနိုက်တက် နည်းပြ အဲဒီဟောင်း စနေနေ့ ကစားဖို့ ဟိနေရေ အဝေးစတော့ အသင်းနန့် ပရီးမီးယားလိဂ် ပွဲစဉ်မှာ နည်းပြ ဖြစ် တာဝန် ယူလောက်ဖို့ လို့ သိရပါရေ။ အသက် 47 နှစ် အရွယ် အဲဒီဟောင်း ပြီးခဲ့ရေ ဧပြီလ 11 ရက်နေ့က အဆိုတော်ရောဂါ ပြင်းထန်လာလို့ ဆေးရုံ တင်ထားရစွာ ဖြစ်ပြီးကေ အသင်းအေ ပွဲစဉ် သုံး ပွဲထိ လွဲချော်ခါစွာ ဖြစ်ပါရေ။ ကျွန်တော် 100 ရာခိုင်နှုန်း မသက်သာသေးကလေ့ အလုပ် ပြန်လုပ်ဖို့ အဆင်သင့် ဖြစ်နေပါယာ။ အသင်းမှာ ကျွန်တော် မဟိန်းခါက ကြိမ်းမောင်းရေ နှစ်ပွဲ နှစ်ပွဲ ရအောင် အသင်း ကစားသမားတိ စွမ်းဆောင် ပေးခပါရေ။ အခု ကျွန်တော် ပြန်လာပါပျာ။ နောက်ဆုံး ငါး ပွဲကို အနိုင် ကစား နိုင်ခကေ တော့ခါ ရာသီ သိပ် လှပါဖို့ လို့ နည်းပြ အဲဒီဟောင်းက သောကြာနေ့က သတင်းစာ ရှင်းလင်းပွဲမှာ ပြောဆိုခပါရေ။ နည်းပြ အဲဒီဟောင်း နယူကာဆယ် အသင်းနန့် ဒေနှစ်မှာ ကာရာဗောင် ဖလား ကို ပူပူလောင်လောင် ဆွတ်ခူး ရဟိန်းထား သင်းစွာလေ့ ဖြစ်ပါရေ။ ဆက်လက်ပြီးကေ ကွန်ကာကပ် ချန်ပီယံ ဖလား ဆီမီးဖိုင်နယ် ပထမ ကျော့မှာ အင်တာမီယာမီ ရှုံးပွဲနန့် ကြုံတွေ့ပါရေ။ ဧပြီ 24 ရက်နေ့က အဝေးကွင်းမှာ လာရောက်ကစားခရေ ကွန်ကာကပ် ချန်ပီယံ ဖလား ဆီမီးဖိုင်နယ် ပထမ ကျော့မှာ တိုက်စစ်မှူး လီယိုနယ် မက်ဆီ အင်တာမီယာမီ အသင်းက အိမ်ရှင် ဗန်ကူးဗား အသင်းကို ဂိုးမဟိ 2 ဂိုးနန့် ဂိုး ပြတ် ရှုံးနိမ့် လွာရေလို့ သိရပါရေ။ ဧပြီ 24 ရက်နေ့က ကစားခရေ ယင်း ပွဲစဉ်မှာ ပြိုင်ဖက် ဗန်ကူးဗား အသင်းက ပွဲချိန် 24 မိနစ်မှာ တိုက်စစ်မှူး ဘရန်ဝိုက်က 1 ဂိုးနန့် ပွဲချိန် 85 မိနစ်မှာ ကွင်းလယ် ကစားသမား ဘာဟာတာက 1 ဂိုး အသီးသီး သွင်းယူ ပေးခရေ အတွက် ဂိုး ပြတ် ရှုံးနိမ့် လွာစွာ ဖြစ်ပါရေ။ အာဂျင်တီးနား တိုက်စစ်မှူး လီယိုနယ် မက်ဆီ အင်တာမီယာမီ အသင်း အနေနန့် ကွန်ကာကပ် ချန်ပီယံ ဖလား ဆီမီးဖိုင်နယ် ဒုတိယ ကျော့ကိုတော့ခါ လာဖို့ ဧပြီ 30 ရက်နေ့မှာ အိမ်ကွင်းမှာ လက်ခံ ကစား ရဖို့စွာ ဖြစ်ကြောင်း သိရပါရေ။ ကွန်ကာကပ် ချန်ပီယံ ဖလား ဆီမီးဖိုင်နယ်မှာ အနိုင် ရဟိန်းလွာရေ အသင်း ကတော့ခ ါ ဇွန်လ 2 ရက်နေ့မှာ ခရူဇာဇူး အသင်း ရို့နန့် ဒိုင်လု ပွဲကို ကစား ရဖို့စွာလေ့ ဖြစ်ပါရေ။ ဟုတ်ပါရေ။ ဒေနေ့ မုၢ်တပတ် သတင်း အစီအစဉ် တိကတော့ခါ ဒီလောက်ပါပဲ။ ကျွန်တော် Arakan Princess Media က ထုတ်လွှင့် နေရေ သတင်း အစီအစဉ် တိကို နေ့စဉ် နေ့တိုင်း မုၢ်တပတ် 8 နာရီနန့် ညစာဘက် 8 နာရီရို့မှာ Facebook, website, YouTube နန့် Telegram channel ရို့မှာလေ့ ဝင်ရောက် ဖတ်ရှု နားထောင် နိုင်ပြီးကေ Android ဖုန်းတိ အတွက် Arakan Princess Media application ကိုလေ့ Google Play Store မှာ download ပြီးကေ နားထောင် နိုင်ပါရေ။ အာရက္ခ ပြည်သူ ပြည်သား ဗုဒ္ဓ ဘုရားတိက ကောင်း ကြီး ကပ်ပြီးကေ စိတ် ချမ်းသာ ကြောင်း ကိုယ် ကျန်းမာ ကြောင်း နည်းနည်း ပြည့်စုံ နေက ပါနော်။ သာယာ လှပရေ အာရက္ခ ဖ နိုင်ငံ တစ်ခု ကို အရောင်စုံ ပိုင်ဆိုင် နေက ပါစေကြောင်း ကျွန်တော်တို့ Arakan Princess Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပါရေ။ စောင့်မျှော် အားပေး နားထောင် ပေးခကေ အတွက်လေ့ ကျေးဇူး အများကြီး တင်ပါရေ။